ܐܓܪܬܐ ܩܕܡܝܬܐ ܕܦܛܪܘܣ ܫܠܝܚܐ، ܩܦܠܐܘܢ ܬܠܝܬܝܐ. ܗܕܟܐ ܐܘܦ ܐܚܬܘܢ ܒܟܬܬ̈ܐ، ܫܠܘܡܘܢ ܠܓܒܪ̈ܢܘܟܘܢ، ܗܕܟܐ ܕܐܢ ܐܝܬ ܡܢܝܗܝ ܕܠܐ ܡܨܝܬܝ ܠܗܡܙܡܢ، ܐܝܢܐ ܕܠܐ ܗܡܙܡܢ ܦܝܫܝ ܡܘܕܥܪ̈ܐ ܠܗܝܡܢܘܬܐ ܒܝܕ ܕܘܒܪܐ ܕܒܟܬܬ̈ܐ، ܐܝܡܢ ܕܚܙܝ ܕܟܝܘܬܐ ܘܐܝܩܪܐ ܕܚܝܘܟܘܢ. ܠܐ ܗܘܝܐ ܣܩܠܬܘܟܘܢ ܒܪܝܬܐ ܒܓܕܠܬܐ ܕܟܘܣܐ ܘܠܒܫܬܐ ܕܕܗܒܐ، ܝܢ ܒܓܘܠ̈ܐ ܫܦܝܪ̈ܐ، ܐܝܢܐ ܗܘܝܐ ܓܘܐܝܬ ܡܢ ܠܒܐ، ܒܪܘܚܐ ܡܟܝܟܬܐ ܘܫܠܝܬܐ، ܕܠܐ ܦܝܫܐ ܚܪܝܒܬܐ، ܕܝܠܗ ܡܪܐ ܛܝܡܐ ܠܟܣ ܐܠܗܐ. ܣܒܒ ܗܕܟܐ ܐܘܦ ܒܕܥܒܪ ܒܟܬܬ̈ܐ ܩܕܝܫ̈ܐ، ܐܢܝ ܕܪܝܐ ܠܗܘܢ ܗܝܒܝܗܝ ܠܐܠܗܐ، ܟܐ ܣܩܠܝ ܗܘܘ ܓܢܝܗܝ، ܫܠܡܢ̈ܐ ܗܘܘ ܠܓܒܪ̈ܢܝܗܝ. ܕܐܟܝ ܕܣܪܐ ܫܠܡ ܠܗ ܠܐܒܪܗܡ ܘܟܐ ܩܪܝܐ ܗܘܐ ܠܗ ܡܪܝ. ܘܐܚܬܘܢ ܒܢܬܗ ܝܬܘܢ، ܐܢ ܥܒܕܝܬܘܢ ܛܒܬܐ ܘܠܐ ܦܝܫܝܬܘܢ ܫܝܫܐ ܒܗܝܟ ܙܕܘܥܬܐ. ܗܕܟܐ ܐܘܦ ܐܚܬܘܢ ܓܒܪ̈ܢܐ، ܚܝܡܘܢ ܥܡ ܒܟܬܬܘܟܘܢ، ܟܕ ܒܝܕܥܝܐ ܕܒܟܬܐ ܝܠܗ ܦܪܨܘܦܐ ܒܘܫ ܙܒܘܢ. ܡܝܩܪܘܢ ܠܒܟܬܬܘܟܘܢ، ܣܒܒ ܐܘܦ ܐܢܝ ܝܪ̈ܘܬܐ ܝܢܐ ܥܡܘܟܘܢ ܒܫܦܩܬ ܕܚܝ̈ܐ، ܕܠܐ ܦܝܫܝ ܡܘܟܠܝܐ ܨܠܘܬܘܟܘܢ. ܚܪܬܐ، ܟܠܘܟܘܢ ܗܘܝܡܘܢ ܒܚܕ ܪܥܝܢܐ، ܡܪ̈ܚܡܢܐ ܚܕ ܠܗܘ ܐܚܪܢܐ، ܡܚܒܘܢ ܐܝܟ ܐܚܘܢܘ̈ܬܐ، ܡܪ̈ܚܡܢܐ، ܡܟܝܟ̈ܐ، ܠܐ ܦܪܥܝܬܘܢ ܒܝܫܬܐ ܚܠܦ ܒܝܫܬܐ، ܘܠܐ ܡܣܚܪܬܐ ܚܠܦ ܡܣܚܪܬܐ، ܐܠܐ ܡܢ ܓܒܐ ܕܐܢܐ ܒܪܟܘܢ، ܣܒܒ ܠܐܗܐ ܦܝܫܠܘܟܘܢ ܩܪܝܐ ܕܝܪܬܝܬܘܢ ܒܘܪܟܬܐ. ܣܒܒ ܟܠ ܡܢ ܕܡܚܒ ܚܝ̈ܐ ܘܒܥܐ ܕܚܙܐ ܝܘܡܢ̈ܐ ܛܒ̈ܐ، ܫܒܘܩ ܢܛܪ ܠܫܢܗ ܡܢ ܒܝܫܬܐ ܘܣܦܘ̈ܬܗ ܡܢ ܗܡܙܘܡܐ ܦܠܡܐ. ܫܒܘܩ ܕܥܪ ܡܢ ܒܝܫܬܐ ܘܥܒܕ ܛܒܬܐ، ܛܥܐ ܫܠܡܐ ܘܪܚܛ ܒܬܪܗ. ܣܒܒ ܥܝܢ̈ܐ ܕܡܪܝܐ ܥܠ ܙܕܝܩ̈ܐ ܝܢܐ، ܘܢܬܝܬ̈ܗ ܦܬܝܚ̈ܐ ܝܢܐ ܠܨܠܘܬܝܗܝ. ܐܝܢܐ ܦܬܐ ܕܡܪܝܐ ܕܪܩܘܒܠ ܕܥܒܕܢ̈ܐ ܕܒܝܫܬܐ ܝܠܗ. ܡܢܝ ܒܬ ܥܒܕ ܒܝܫܬܐ ܐܠܘܟܘܢ ܐܢ ܗܘܝܬܘܢ ܛܢܢ̈ܐ ܠܥܒܕܐ ܛܒܬܐ؟ ܐܝܢܐ ܐܦܢ ܕܓܢܓܪܝܬܘܢ ܒܘܬ ܙܕܝܩܘܬܐ، ܛܘܒܐ ܐܠܘܟܘܢ. ܠܐ ܙܕܥܝܬܘܢ ܡܢ ܕܐܢܝ ܕܡܙܕܥܝ ܠܘܟܘܢ، ܘܠܐ ܦܝܫܝܬܘܢ ܫܓܝܫ̈ܐ. ܐܠܐ ܩܕܫܘܢ ܠܡܪܝܐ ܡܫܝܚܐ ܒܠܒܘܟܘܢ، ܘܒܟܠ ܙܒܢܐ ܗܘܝܡܘܢ ܗܕܝܪ̈ܐ ܕܝܗܒܝܬܘܢ ܓܘܘܒ ܠܟܠ ܚܕ ܕܒܩܪܘܟܘܢ ܒܘܬ ܥܠܬܐ ܕܗܝܒܝ ܕܐܝܬܠܘܟܘܢ. ܐܝܢܐ ܓܘܒܝܬܘܢ ܒܡܟܝܟܘܬܐ ܘܒܐܝܩܪܐ، ܘܗܘܐ ܠܘܟܘܢ ܐܢܝܐ ܕܛܒܬܐ، ܗܕܟܐ ܐܢܝ ܕܗܡܙܡܝ ܕܪܩܘܒܠ ܕܘܒܪܘܟܘܢ ܫܦܝܪܐ ܒܡܫܝܚܐ، ܢܟܦܝ ܕܒܠܝܡܘܟܘܢ ܝܢܐ. ܣܒܒ ܒܘܫ ܨܦܝܝ ܝܠܗ ܐܢ ܨܒܝܢܐ ܕܐܠܗܐ ܝܠܗ، ܕܓܢܓܪܝܬܘܢ ܒܘܬ ܚܛܪ ܫܘܠܐ ܛܒܐ، ܡܢ ܓܢܓܪܝܬܘܢ ܒܘܬ ܚܛܪ ܫܘܠܐ ܒܝܫܐ. ܣܒܒ ܐܘܦ ܡܫܝܚܐ ܡܝܬ ܠܗ ܚܕܐ ܓܗܐ ܡܢ ܓܒܐ ܕܚܛܝܬ̈ܐ، ܙܕܝܩܐ ܡܢ ܓܒܐ ܕܥܘܠܐ، ܕܩܪܒܢ ܗܘܐ ܠܘܟܘܢ ܠܐܠܗܐ. ܦܝܫܠܗ ܩܛܝܠܐ ܒܦܓܪܐ، ܐܝܢܐ ܦܝܫܠܗ ܡܘܚܝܐ ܒܪܘܚܐ، ܕܒܝܗ ܐܘܦ ܙܝܠ ܠܗ ܘܡܘܟܪܙ ܠܗ ܠܓܢܬ̈ܐ ܕܓܘ ܒܝܬ ܐܣܝܪ̈ܐ. ܐܢܝ ܕܩܕܡܝܬܐ ܠܐ ܡܨܝܬ ܠܗܘܢ ܐܝܡܢ ܕܐܠܗܐ ܚܡܠ ܠܗ ܒܝܘܡܢ̈ܐ ܕܢܘܚ ܒܥܕܢܐ ܕܩܒܘܬܐ ܦܝܫܐ ܗܘܐ ܒܢܝܬܐ، ܐܝܡܢ ܕܐܝܬ ܗܘܐ ܓܘܗ ܚܕܟܡܐ ܓܢܬ̈ܐ، ܬܡܢܝܐ ܦܪ̈ܨܘܦܐ ܕܦܝܫ ܠܗܘܢ ܦܪܝܩܐ ܒܡܝܐ. ܐܗܐ ܚܕ ܛܘܦܣܐ ܝܠܗ ܕܡܥܡܘܕܝܬܐ، ܗܝ ܕܐܘܦ ܐܕܝܐ ܟܐ ܦܪܩܐ ܠܘܟܘܢ، ܠܐ ܒܕܟܝܬܐ ܡܢ ܫܚܬܐ ܕܦܓܪܐ، ܐܠܐ ܒܐܢܝܐ ܕܛܒܬܐ ܠܟܣ ܐܠܗܐ، ܒܝܕ ܩܝܡܬܐ ܕܝܫܘܥ ܡܫܝܚܐ، ܗܘ ܕܙܝܠܐ ܠܗ ܠܫܡܝܐ ܘܕܝܠܗ ܡܢ ܝܡܝܢܐ ܕܐܠܗܐ، ܘܙܒܛ ܝܢܐ ܐܠܗ ܡܠܐܟ̈ܐ ܘܫܠܝܛ̈ܐ ܘܚܝܠܘ̈ܬܐ.